ໂດຍ ຊື່ເທບທິດາ ສົມພັກດີເນາະ ຫຼືວ່າບີບີ ເປັນໜຶ່ງໃນຜູ້ຈັດງານ Diversity Dialogue ຫຼືວ່າງານດີໆ. ໂດຍ ງານດີໆເນາະ ເປັນງານທີ່ເຮົາຢາກເປີດພື້ນທີ່ໃຫ້ມາຮຽນຮູ້ຄວາມຫຼາກຫຼາຍຂອງຊີວິດ. ຮຽນຮູ້ຄວາມຫຼາກຫຼາຍຂອງຊີວິດແນວໃດ ອີ່ຫຍັງເນາະ ກໍຄືວ່າເຮົາໄດ້ຮັບແຮງບັນດານໃຈມາຈາກງານທີ່ຊື່ວ່າ Human Library ເນາະ ຄັນແປເປັນລາວກໍອາດຈະເປັນຫ້ອງສະໝຸດທີ່ມີຊີວິດ ຫຼືວ່າຫ້ອງສະໝຸດຂອງມະນຸດ. ເປັນງານທີ່ແບບຢູ່ຕ່າງປະເທດ ເຂົາເຈົ້າແບບຫຼາຍກວ່າ 80 ປະເທດພຸ້ນແຫຼະທີ່ເຂົາເຈົ້າຈັດ ໂດຍທີ່ມີຄອນເຊັບວ່າ ຄັນໃນຫໍສະໝຸດໃດໜຶ່ງເນາະ ມັນມີປຶ້ມຫຼາກຫຼາຍຫົວ ຫຼາກຫຼາຍແບບສ່ຳໃດ ໃນສັງຄົມເຮົາຫັ້ນນະ ແຕ່ລະຄົນກໍມີເລື່ອງລາວທີ່ຫຼາກຫຼາຍ ເປັນເອກະລັກຂອງຕົວເອງສ່ຳນັ້ນ. ແລ້ວພື້ນທີ່ທີ່ໃຫ້ມາຮຽນຮູ້ຄວາມຫຼາກຫຼາຍແນວໃດ ກໍຄືເປັນພື້ນທີ່ປອດໄພ ທີ່ເຮົາສາມາດຍົກເອົາຫົວຂໍ້ topic ທີ່ວ່າຄົນບໍ່ກ້າເວົ້າ ບໍ່ກ້າຖາມ, ຫົວຂໍ້ທີ່ຄົນແບບ ເອີ້ນວ່າມີມົນທິນເນາະ ຫຼືວ່າ stigma ຫັ້ນນະ ໃຫ້ມັນມາລົມມາຮູ້ຈັກກັນໄດ້. ບໍ່ວ່າຈະເປັນເລື່ອງສາສະໜາ, ທາງເລືອກຂອງຊີວິດ, ການເຮັດແທ້ງຈັ່ງຊີ້ ຄືຢູ່ຕ່າງປະເທດເຂົາເຈົ້າກໍຈະລົມອີ່ຫຍັງທີ່ມັນຄ່ອນຂ້າງໜັກເນາະ. ແຕ່ວ່າໃນງານຂອງເຮົາໃນປີນີ້ ເຮົາກໍມີການສົນທະນາເລື່ອງຂອງການເດີນທາງໃນການຄົ້ນຫາລົດສະນິຍົມທາງເພດຂອງຕົນເອງ, ການສ້າງຄອບຄົວເນາະ ທີ່ວ່າບໍ່ໄດ້ມີຈຳກັດແຕ່ພໍ່ແມ່ລູກ ອີ່ຫຍັງແບບນີ້ເປັນຕົ້ນ. ກໍຄືເອົາຫົວຂໍ້ທີ່ປົກກະຕິແລ້ວເຮົາບໍ່ສາມາດທີ່ຈະຍ່າງໄປຖາມກັນໄດ້ ເພາະວ່າມັນເປັນເລື່ອງທີ່ຍາກ ທີ່ສັງຄົມບໍ່ຢາກລົມກັນ ໃຫ້ມາລົມກັນ ເພື່ອໃຫ້ເຫັນມຸມມອງທີ່ຕ່າງ, ມຸມມອງທີ່ຫຼາກຫຼາຍ, ເຮົາຈະໄດ້ຍອມຮັບຄວາມຫຼາກຫຼາຍຂອງຊີວິດ. ອັນນີ້ກໍເລີຍເປັນທີ່ມາຂອງ Diversity Dialogue ງານດີໆ ພື້ນທີ່ຮຽນຮູ້ຄວາມຫຼາກຫຼາຍຂອງຊີວິດ. ໂອເຄ ໃນງານເຮົາຈະມີຢູ່ສອງອົງປະກອບຫຼັກໆເລີຍ ກໍຄືມີປຶ້ມທີ່ເຮົາເອີ້ນວ່າເປັນໜັງສືທີ່ມີຊີວິດເນາະ ຫຼືວ່າ Human Book ກໍຄືບຸກຄົນທີ່ເພິ່ນພ້ອມທີ່ຈະມາແຊເລື່ອງລາວຂອງເພິ່ນນັ້ນແຫຼະເນາະ. ແລ້ວກໍຈະມີຜູ້ທີ່ມາເປັນຜູ້ຟັງ ຫຼືທີ່ເຮົາເອີ້ນວ່າຜູ້ອ່ານ. ອັນນີ້ຈະເປັນສອງອົງປະກອບຫຼັກໆ ກໍຄື Human Book ຜູ້ທີ່ມາເລົ່າເລື່ອງລາວ, ຜູ້ຟັງ ກໍຄືທີ່ເຮົາເອີ້ນວ່າຜູ້ອ່ານນັ້ນເອງ. ໜຶ່ງເລີຍ ເຮົາບໍ່ໄດ້ມີເວທີທີ່ແບບວ່າເປັນເວທີນີ້ ແລ້ວໃຫ້ຄົນປ່ຽນຜຽນກັນຂຶ້ນມາເວົ້າ, ແລ້ວກໍໃນການເລົ່າຮອບໜຶ່ງ ບໍ່ແມ່ນວ່າຄົນມານັ່ງຟັງເປັນສິບເປັນຊາວເນາະ. ເຮົາຈຳກັດຜູ້ເຂົ້າໄປອ່ານປຶ້ມຕໍ່ຮອບ ແລ້ວແຕ່ເນາະ ສອງຫາຫ້າທ່ານ ແລ້ວແຕ່ຈຳນວນຄົນທີ່ສະໝັກມາ, ແຕ່ເຮົາຈະບໍ່ໃຫ້ຫຼາຍຈົນເກີນໄປ ເພາະວ່າໃຈຄວາມຂອງການມາງານດີໆ ຄືມັນເປັນການສົນທະນາກັນແບບສອງທາງ. ມັນບໍ່ແມ່ນທີ່ວ່າຜູ້ໜຶ່ງຂຶ້ນໄປເລົ່າ ແລ້ວແບບສື່ສານທາງດຽວ ບໍ່ແມ່ນ. ກໍຄືນອກຈາກທີ່ຈະຮັບຟັງເລື່ອງລາວແລ້ວ ເຮົາເປີດໂອກາດໃຫ້ຊັກຖາມ, ຖາມໃນຄຳຖາມຍາກໆ ທີ່ປົກກະຕິແລ້ວໄປຖາມຢູ່ຕາມທ້ອງຖະໜົນບໍ່ໄດ້. ເຮົາມາຖາມກັນຢູ່ໃນຕົວນີ້. ມັນຈະຕ່າງຈາກພວກງານທອກໂຊ ເຊັ່ນແບບ TED Talk ມັນວ່າຈະມີແບບຂຶ້ນມາເວົ້າເປັນຝ່າຍດຽວ ສື່ສານຝ່າຍດຽວ, ອັນນີ້ບໍ່ແມ່ນ. ຜູ້ທີ່ມາເຂົ້າຮ່ວມງານມີໂອກາດທີ່ຈະໄດ້ໂອ້ລົມສົນທະນາກັບໜັງສືທີ່ມີຊີວິດຂອງເຮົາ. ກະຄືທີ່ກ່າວເລີຍ, ໜຶ່ງ ເຮົາຢາກຍົກໃຫ້ເຫັນວ່າສັງຄົມເຮົາມັນມີຄວາມຫຼາກຫຼາຍ, ຢາກທ້າທາຍກອບແນວຄິດເກົ່າໆ ທີ່ວ່າບາງອັນເຮົາເຄີຍໄດ້ຍິນແບບນີ້ ເຊັ່ນ ຄືເລື່ອງຄອບຄົວ, ຄອບຄົວທີ່ອົບອຸ່ນ, ບາງຄົນອາດຈະບອກວ່າຕ້ອງມີພໍ່ແມ່ລູກ. ເອີຍ ແຕ່ດຽວນີ້ຍຸກສະໄໝມັນປ່ຽນ, ເຮົາມີປຶ້ມທີ່ຊື່ວ່າພໍ່ພໍ່ລູກ, ຄອບຄົວດີໆ ໃຜກໍສ້າງໄດ້. ນີ້ແຫຼະເປັນການທີ່ຍົກເອົາ topic ມາສົນທະນາ ມາໂອ້ລົມກັນ ເພື່ອທ້າທາຍກອບຄວາມຄິດເກົ່າໆ, ເພື່ອເປີດໃຈຮຽນຮູ້ຄວາມຫຼາກຫຼາຍໃນສັງຄົມ, ໃນຊີວິດ, ແລ້ວກໍເປັນພື້ນທີ່ປອດໄພໃຫ້ເຮົາມາໂອ້ລົມ, ມາຮຽນຮູ້ນຳກັນ. ເລື່ອງໜຶ່ງເນາະ ຄັນມັນ ບໍ່ວ່າຈະຫົວຂໍ້ໃດກໍຢ່າ, ຄັນມັນເປັນທາບູ ຫຼືວ່າເປັນເລື່ອງທີ່ເວົ້າບໍ່ໄດ້, ການທີ່ຈະຖືກຍອມຮັບໃນສັງຄົມນັ້ນໆ ມັນກໍຈະບໍ່ເກີດຂຶ້ນ. ບໍ່ວ່າຈະເປັນເລື່ອງເພດ, ເລື່ອງສາສະໜາເນາະ. ຄືລອງຍົກພາບງ່າຍໆວ່າ 10 ປີກ່ອນ LGBTQ+ ມັນເປັນອີ່ຫຍັງທີ່ເວົ້າອອກມານີ້ຖືວ່າຜິດບາບ, ແບບເວົ້າຮອດມັນບໍ່ໄດ້ດ້ວຍຊ້ຳ. ແຕ່ວ່າພໍມີພື້ນທີ່ ເຊັ່ນງານດີໆແບບນີ້ ຫຼືວ່າງານສຳມະນາອີ່ຫຍັງກໍແລ້ວແຕ່, ຄັນເຮົາຍົກເອົາຫົວຂໍ້ຍາກໆພວກນັ້ນເນາະ ມາລົມກັນດ້ວຍຄວາມເຄົາລົບ, ດ້ວຍຄວາມເຫັນອົກເຫັນໃຈ, ມາໄຈ້ເບິ່ງວ່າ ເຮີ້ຍ ມົນທິນຄວາມເຂົ້າໃຈຜິດມັນມາຈາກຈຸດໃດ, ແລ້ວເຮົາມາແຊກັນ, ມາໃຫ້ຮູ້ວ່າ ບາງເທື່ອເນາະ ແນວຄວາມຄິດແບບນີ້ບໍ່ແມ່ນເຮົາຜູ້ດຽວໃດທີ່ຄິດ. ໂອ້ ມີອີກບັກຫຼາຍໆຄົນທີ່ຄິດຄືກັນ, ວິຖີຊີວິດແບບນີ້ບໍ່ແມ່ນເຮົາຜູ້ດຽວທີ່ວ່າແປກ ເຮັດແບບນີ້ຢູ່ຜູ້ດຽວ. ຄັນເຮົາໄດ້ສ້າງຊຸມຊົນແບບນີ້ ແລ້ວໄດ້ຍົກສິ່ງຍາກໆເຫຼົ່ານີ້ມາເວົ້າ, ມັນຈະກາຍເປັນເລື່ອງທີ່ ຈາກທີ່ມົນທິນໜັກໆ ຈາກທີ່ແຕະບໍ່ໄດ້ເລີຍ, ຄົນເລີ່ມເປີດໃຈຟັງຂຶ້ນ, ເຮົາເລີ່ມເວົ້າຫາມັນຫຼາຍຂຶ້ນ ແລະ ສຸດທ້າຍກໍຫວັງວ່າມັນຈະເປັນເລື່ອງທີ່ເປັນປົກກະຕິຫຼາຍຂຶ້ນ. ເພາະວ່າໃນສັງຄົມເຮົາມັນຫຼາກຫຼາຍ ແລະ ຄວາມຫຼາກຫຼາຍນັ້ນ ຄັນມັນຖືກຖ່າຍທອດອອກມາ ໃຫ້ຄົນໄດ້ເປີດໃຈຮັບຟັງ, ໃຫ້ເຮົາໄດ້ຍົກຂຶ້ນມາເວົ້າ, ມັນກໍຈະສົ່ງເສີມໃຫ້ສັງຄົມເຮົາເປັນສັງຄົມທີ່ມີຄວາມເປີດກວ້າງ, ສາຍສຳພັນໃນສັງຄົມເຮົາມັນກໍຈະມີຄວາມຍືນຍົງໃນການທີ່ແບບເຂົ້າໃຈ ແລະ ເຫັນອົກເຫັນໃຈກັນຫຼາຍຂຶ້ນ. ກໍຢາກຂໍໃຫ້ຜູ້ໃດທີ່ວ່າອາດຈະຟັງແບບ ອີ່ຫຍັງເປັນຫຍັງຕ້ອງໄປນັ່ງຟັງເລື່ອງຂອງໃຜ ຊີວິດຂອງໃຜວ່າ ບາງເທື່ອການທີ່ເຮົາໄປຟັງ ເຮົາອາດຈະຮູ້ກໍໄດ້ວ່າທີ່ເຮົາເປັນຢູ່ ບັນຫາທີ່ເຮົາເຈີຢູ່ ແນວຄວາມຄິດທີ່ເຮົາມີຢູ່ ບໍ່ແມ່ນເຮົາຜູ້ດຽວທີ່ມີແບບນີ້. ເຮົາອາດຈະໄດ້ໝູ່ໄດ້ຄູ່ ຫຼື ຍັງບໍ່ໄດ້ຫຍັງຢູ່ ກໍໄດ້ຮຽນຮູ້ຊີວິດຂອງຄົນ ແລ້ວກໍໄດ້ຮຽນຮູ້ຄວາມຫຼາກຫຼາຍຂອງສັງຄົມຫຼາຍຂຶ້ນ. ໄດ້ ຊື່ດຸດເພັດ ຟູແສງ ມາຈາກໄທແລນຄັບ ຢູ່ລາວໄດ້ເກືອບ 1 ປີແລ້ວຄັບ ປະມານ 6 ເຖິງ 7 ເດືອນ ຮູ້ຈັກກັບສຕາຟກ່ອນ ບັງເອີນຮູ້ຈັກກັນ ໃຊ່ ທີ່ຄາເฟ่ທີ່ໜຶ່ງເນາະ ທີ່ຮ້ານອາຫານ ແລ້ວກໍເຫັນເຂົາແຊร์ສະຕໍຣີໃນອິນສະຕາແກຣມ ກໍເຫັນເປັນແບບມັນແຊร์ກ່ຽວກັບເລື່ອງລາວທີ່ເຮົາແບບສົນໃຈພໍດີ ກໍເລີຍແບບລອງສອບຖາມດູ ເຂົາກໍບອກວ່າ ເອີ ເນຍ ໜູຈັດງານນີ້ຢູ່ພໍດີເລີຍນະ ກໍເລີຍລອງມາດູ ເພາະຊອບຢູ່ແລ້ວ ໃຊ່ ຄາດຫວັງອະໄລກ່ຽວກັບງານ ກໍຄາດຫວັງວ່າຈະໄດ້ມາພົບຟັງເລື່ອງລາວເນາະ ແຕ່ລະຄົນ ແຕ່ລະຫົວຂໍ້ ຈິງໆ ຢາກຈະຟັງທຸກໆເລື່ອງເລີຍ ແຕ່ແບບດ້ວຍເວລາມັນຈຳກັດເນາະ ຈິງໆ ທຸກເລື່ອງໜ້າຟັງໝົດ ທຸກເລື່ອງດີມາກໆເລີຍ ແຕ່ກໍໄດ້ຟັງໄປສອງເລື່ອງ ກໍປະທັບໃຈມາກໆ ໃຊ່ ຕົງຕາມຄາດຫວັງ ຟັງກວ່າຈະມາເປັນເພດທີ່ເຮົາເລືອກ ແລ້ວກໍຟັງສົ່ງຕໍ່ຄວາມຮັກທີ່ໄມ່ເຄີຍໄດ້ຮັບ ປະທັບໃຈທັງສອງເລື່ອງ ປະທັບໃຈຄົນລະແບບ ປະທັບໃຈທັງ ແຕ່ລະເລື່ອງມັນກໍມີຄວາມຄອນທຣາສທີ່ໄມ່ເໝືອນກັນເນາະ ກວ່າຈະເປັນເພດທີ່ເຮົາເລືອກ ມັນກໍຈະເປັນແນວແບບ ກວ່າເຂົາຈະຜ່ານມາ ກວ່າເຂົາຈະເຈີມາ ມັນກໍມີທັງຄວາມສຸກ ຄວາມສົດໃສໄປແບບຜະສົມໆກັນ ອະໄລຢ່າງເງີ້ຍ ເປັນຄອມບິເນຊັນຂອງຊີວິດອະເນາະ ທີ່ລົງຕົວມາກໆເລີຍ ແລ້ວກໍຮູ້ສຶກວ່າເຂົາເກັ່ງມາກເລີຍ ທີ່ເຂົາແບບຮູ້ວ່າຕົວເອງຊອບອະໄລ ໄມ່ຊອບອະໄລ ແລ້ວກໍຍອມຮັບໃນສິ່ງທີ່ຕົວເອງເປັນ ສ່ວນອີກເລື່ອງໜຶ່ງ ສົ່ງຕໍ່ຄວາມຮັກເນາະ ກໍດຣາມາ ດຣາມາມາກໆ ກໍປະທັບໃຈນະຄັບ ເພາະວ່າກວ່າຄົນໜຶ່ງມັນຈະຜ່ານເລື່ອງລາວທີ່ໄມ່ດີມາໄດ້ເນຍ ມັນຕ້ອງໃຊ້ຄວາມເຂັ້ມແຂງມາກໆ ອະໄລຢ່າງເງີ້ຍ ກໍຮູ້ສຶກຊອບ ແລ້ວກໍປະທັບໃຈມາກໆ ໂອ້ຍ ຮຽນຮູ້ວ່າຈິງໆແລ້ວເນຍ ບາງຢ່າງທີ່ແບບເຮົາມອງວ່າມັນແບບແຍ່ແລ້ວໃນຊີວິດເຮົາ ອະໄລຢ່າງເງີ້ຍ ມັນຍັງມີຄົນທີ່ເຂົາແບບ ກວ່າຈະຜ່ານມາມັນຍາກກວ່າເຮົາອີກ ເຂົາຍັງຜ່ານມາໄດ້ເລີຍອະ ແບບ ມັນ ຈິງໆເລື່ອງຂອງເຮົາມັນແບບ ມັນໜັກໜາສຳລັບເຮົາ ແຕ່ວ່າແບບເລື່ອງຂອງແບບຄົນອື່ນທີ່ເຈີມາມັນແບບ ໂອ້ໂຫ ມັນໜັກກວ່າເຮົາອີກເນາະ ໃຊ່ ເຮົາກໍສາມາດໄປແຊร์ເລື່ອງລາວຢ່າງເງີ້ຍຕໍ່ກັບໃຫ້ກັບຄົນອື່ນໄດ້ ອະໄລຢ່າງເງີ້ຍ ກໍປະທັບໃຈມາກໆ ຊອບມາກໆ ໂອ້ ຢາກມາແນ່ນອນຢູ່ແລ້ວ ເຮົາກໍຢາກຈະມີເວລາຟັງທຸກໆເລື່ອງເລີຍ ແຕ່ວ່າແບບເວລາມັນຈຳກັດຈິງໆ ອະໄລຢ່າງເງີ້ຍ ກໍປະທັບໃຈຈິງໆ ຊອບນະ ຊອບມາກໆ ແລ້ວກໍຢາກໃຫ້ຈັດຕໍ່ໄປເລື້ອຍໆເລີຍ ຄິດວ່າເລີ່ມແລກເນຍກໍຕ້ອງບອກເຂົາປາກຕໍ່ປາກກ່ອນເນາະ ເພາະວ່າກໍຕ້ອງບອກຕົງໆວ່າ ຢ່າງທີ່ຂອງປະເທດໄທເນາະ ເຂົາຈະມີຈັດງານປະເພດເນີ້ຍ ເຂົາໃຊ້ເວລາແບບກໍ່ຕັ້ງເນຍ ຄ່ອນຂ້າງມານານມາກໆແລ້ວ ອະໄລຢ່າງເງີ້ຍ ມັນກໍຈະຄ່ອນຂ້າງເປີດກວ້າງ ແຕ່ທີ່ວຽງຈັນ ຫຼືວ່າທີ່ປະເທດລາວເນຍ ຄິດວ່າຕອນເນີ້ຍກຳລັງດີເລີຍທີ່ຈະເລີ່ມຈັດ ມັນໃນທີ່ສຸດມັນກໍມີຄົນເລີ່ມເນາະ ໃຊ່ ດຽວພໍມັນມີຄົນເລີ່ມ ມັນກໍຈະຄ່ອຍໆເປີດກວ້າງຂຶ້ນເລື້ອຍໆ ເໝືອນເປັນສູນລວມໜຶ່ງທີ່ໃຫ້ເຂົາໄດ້ມາແບບແຊร์ເລື່ອງລາວກັນ ບາງທີມີບາງເລື່ອງທີ່ແບບ ອາດຈະຍັງໄມ່ຢາກບອກໃຄ ແຕ່ອາດຈະແຊร์ໃຫ້ຄົນອື່ນຟັງໄດ້ອະ ກໍເປັນເລື່ອງລາວດີໆ ທີ່ອາດຈະບອກເຂົາວ່າ ເອີຍ ຢູລອງມາຊິ ມາລອງຟັງດູ ຫຼືວ່າມາແຊร์ປະສົບການທີ່ຕົວເອງແບບເຄີຍເຈີມາ ກໍຄິດວ່າໜ້າຈະເປັນການເປີດໂອກາດທີ່ດີໃຫ້ກັບຄົນຕໍ່ໆໄປ ໃຊ່. ສະບາຍດີກ່ອນເນາະ ຊື່ວ່າ ທ້າວ ອານັນ ທຳມະວົງ ປັດຈຸບັນເປັນນັກສຶກສາຢູ່ທີ່ມະຫາວິທະຍາໄລແຫ່ງຊາດ ຄະນະວິທະຍາສາດສັງຄົມ ສາຂາວິຊາສັງຄົມສົງເຄາະ ປີ 4 ນັ້ນເອງ ແລ້ວກະເປັນອາສາສະໝັກເນາະ ຂອງພູມໃຈທີ່ເປັນເຮົາລາວນັ້ນເອງ ທີ່ມາງານໃນມື້ນີ້. ຊື່ປຶ້ມຫັ້ນແມ່ນ ກວ່າຈະມາເປັນເພດທີ່ຂ້ອຍເລືອກ. ຖືກເຊີນຫັ້ນກະ ຕອນແລກກະຕົກໃຈເນາະ ຕົກໃຈໜ້ອຍໜຶ່ງ ເຊິ່ງຜູ້ເຊີນຫັ້ນກະແມ່ນທີມງານເນາະ ທີມງານຈາກ Proud to be Us ພູມໃຈທີ່ເປັນເຮົາຫັ້ນ ລາວຕ້ອງການອາສາເນາະ ເຮົາເປັນອາສາຢູ່ໜ່ວຍງານເພິ່ນເດ ເພິ່ນຢາກໄດ້ເຮົາໄປເປັນຕົວແທນຕາງໜ້າເນາະ ຈາກໜ່ວຍງານເພິ່ນຊີ້ນະ ມາເປັນປຶ້ມຫົວໜຶ່ງ ທີ່ຈະມາເວົ້າ ມາເລົ່າ ມາແຊປະສົບການກ່ຽວກັບການເດີນທາງທີ່ຕົວເອງແບບ ໃນເພດ ສະພາບເພດຂອງຕົວເອງຊີ້ນະ ໃຫ້ມາເລົ່າເລື່ອງລາວຂອງຕົວເອງນັ້ນແຫຼະ. ເພິ່ນບອກມາເຮົາແນວນີ້ ແລ້ວເພິ່ນວ່າເຮົາຫັ້ນຈະຕົກລົງໄປບໍ່? ສຸດທ້າຍເຮົາກະຄິດໄປຄິດມາຫຼາຍໆຢ່າງໃດ໋ ແມ່ນ ເພາະວ່າເຮົາກະ ກ່ອນໜ້ານີ້ເຮົາກະພັກຟື້ນ ເຮົາມີບັນຫາສຸຂະພາບເດ້ເນາະ ເຮົາພັກຟື້ນຊີ້ນະ ກະຄິດວ່າແບບຢ້ານຮ່າງກາຍບໍ່ພ້ອມຊີ້ນະ ແຕ່ວ່າສຸດທ້າຍກະຂໍໃຫ້ມັນເປັນງານສົ່ງມອບທ້າຍປີ ກະເລີຍວ່າຕັດສິນໃຈມາເປັນປຶ້ມຫົວໜຶ່ງ. ຄວາມຄາດຫວັງຄິດວ່າຕົວເອງຕ້ອງໄດ້ມີຫຍັງໄປແບບຫຼາຍຢ່າງແຫຼະ ມະຫາສານແຫຼະຫັ້ນນະ ຄິດວ່າມັນຈະເປັນງານໃຫຍ່ ແບບໃຫຍ່ ແບບບິກ ຄ່ອນຂ້າງບິກແດ່ຫັ້ນນະ ເປັນງານທີ່ແບບວ່າ ວ້າວ ແບບ public speaking ແບບສຸດ ແບບຂອງແທ້ເລີຍຫັ້ນນະ ແບບວ່າເຮົານັ່ງຕັ້ງຢູ່ເທິງ ແລ້ວແບບມີຄົນຫຼາຍໆຄົນມາເບິ່ງເຮົາ ມາໂຟກັສທີ່ເຮົາຊີ້ນະ ແລ້ວເຮົາກໍເວົ້າເປັນໃນທາງແບບມີຄວາມພິທີການແດ່ ແນວນີ້ ຄິດວ່າມັນຈະເປັນແນວນີ້. ແມ່ນ ນີ້ແຫຼະສິ່ງທີ່ຄາດໄວ້. ຮູ້ສຶກວ່າດີ ຮູ້ສຶກວ່າດີຫຼາຍ ຮູ້ສຶກວ່າແບບມັນເປັນໄປຕາມທີ່ເຮົາຄາດນັ້ນແຫຼະ ຮູ້ສຶກວ່າມັນແປກໃໝ່ ມັນພິເສດ ຕົງຈຸດທີ່ວ່າມັນມີແຕ່ລະເຊັກຊັນເນາະ ມັນມີແຕ່ລະຫ້ອງ ແຕ່ລະຫ້ອງ ໃຫ້ເຮົາແບບໄປຢ້ຽມຢາມຊີ້ນະ ໄປຟັງແຕ່ລະປຶ້ມ ແຕ່ລະຫົວທີ່ຢູ່ແຕ່ລະເຊັກຊັນຫັ້ນ ຮູ້ສຶກມັນເປັນຄອນເຊັບທີ່ແປກໃໝ່ ແລ້ວມັນກະໜ້າຕື່ນເຕັ້ນ ໜ້າສົນໃຈສຳລັບຜູ້ທີ່ຈະເຂົ້າມາຟັງ ເຂົ້າມາຮ່ວມນຳ ລວມເຖິງຜູ້ນີ້ແຫຼະ ຜູ້ທີ່ເປັນປຶ້ມນີ້ແຫຼະ ມັນຮູ້ສຶກວ່າມັນຕ້ອງມ່ວນແຫຼະ ເຮົາຕ້ອງເອັນຈອຍໄປກັບມັນ ແລ້ວມັນເຮັດໃຫ້ເຮົາຮູ້ສຶກວ່າເຮົາຕ້ອງແບບບໍ່ຕື່ນເຕັ້ນຫຼາຍຫັ້ນນະ ເວລາເຮົາຈະເວົ້າຈະແຊ ມັນເປັນງານທີ່ແບບວ່າເຮົາລົມເວົ້າກັນເປັນກັນເອງເລີຍ ເອື້ອຍອ້າຍນ້ອງຫຍັງແນວນີ້. ແມ່ນ ຄືເພິ່ນເວົ້າແຫຼະ ຮູ້ສຶກອົບອຸ່ນໃຈຫຼາຍ ຮູ້ສຶກມັນຮູ້ສຶກວ່າມັນໃຫ້ຟີລແບບເຟຣນລີ ເຟຣນລີ ມັນຮູ້ສຶກວ່າມັນເປັນສະເປສທີ່ແບບວ່າມັນມີຄວາມປອດໄພຫຼາຍ. ແມ່ນ ຈາກທີ່ເຮົາແບບຈະເວົ້າພັບບລິກສະປີກກິ້ງທີ່ແບບວ່າເປັນກຸ່ມກວ້າງໆນະ ຮູ້ສຶກວ່າມັນຫຍັບມາແຄບເຂົ້າເປັນກຸ່ມແບບມີສອງຄົນເປັນຜູ້ຟັງ ແລ້ວເຮົາເປັນຜູ້ເວົ້າຊີ້ນະ ຮູ້ສຶກວ່າມັນແຄບ ແລ້ວມັນຮູ້ສຶກວ່າມັນມີຄວາມປອດໄພຫຼາຍ ມັນຄ້າຍໆຄືເປັນການແບບວ່າ ມັນເປັນການແບບເຮົາແບບ ຄ້າຍຄືແບບວ່າເປັນກຸ່ມທີ່ແບບວ່າເຮົາມາແລກປ່ຽນກັນຫັ້ນນະ ທີ່ເປັນກຸ່ມນ້ອຍໆ ທີ່ແບບມັນເປັນພື້ນທີ່ທີ່ແບບມັນປອດໄພ ເຮົາສາມາດສຳຜັດ ເຮົາສາມາດແຄັດອີໂມຊັນໂຕນີ້ໄດ້. ຮູ້ສຶກວ່າບໍ່ແມ່ນແຕ່ເຮົາເປັນຄົນດຽວ ແມ່ນ ອັນນີ້ແຫຼະໂຕຫຼັກເລີຍ ເອົາໂຕຫຼັກມາເວົ້າເລີຍ ຮູ້ສຶກວ່າເລື່ອງລາວຂອງເຮົານະ ມັນກໍມີຫຼາຍໆຄົນທີ່ເປັນຄືເຮົາ ບໍ່ແມ່ນແຕ່ເຮົາເປັນແນວນີ້ຄົນດຽວ ເຮົາກໍເລີຍວ່າ ເຮົາກໍເລີຍແບບຮູ້ສຶກແບບປຶ້ງມາໃນໃຈຫັ້ນນະ ຮູ້ສຶກວ່າມັນ ໂອ້ ເຮົາບໍ່ໄດ້ໂດດດ່ຽວໃດ ເຮົາຍັງຮູ້ສຶກວ່າເຮົາມີປົມແບບຄົນອື່ນເຂົາເຈົ້າກໍມີຄືກັນຫັ້ນນະ ແຕ່ວ່າມັນເປັນ ເອີ້ນວ່າ ມັນສາມາດມາເປັນແຮງບັນດານໃຈໃຫ້ເຮົາໄດ້ຫັ້ນນະ ແນວນີ້ ແລ້ວຄົນອື່ນກໍເຈີມາ ເຮົາກໍເຈີມາ ມັນກໍເປັນເລື່ອງທີ່ປົກກະຕິທີ່ແບບທຸກຄົນຈະເກີດຢູ່ແລ້ວຫັ້ນນະ ມັນບໍ່ແມ່ນແຕ່ເຮົາຄົນດຽວທີ່ເກີດແນວນີ້ ກໍເລີຍວ່າມັນຕ້ອງເປັນເລື່ອງທີ່ເຮົາຕ້ອງແຮນໂດໃຫ້ໄດ້ຫັ້ນແຫຼະ. ຮູ້ສຶກວ່າຄັນຈັດອີກເປັນຄັ້ງທີສອງ ຢາກຈະເປັນຜູ້ຟັງ ແມ່ນ ເພາະເປັນປຶ້ມແລ້ວເດ ມາລອງເປັນຜູ້ຟັງແດ່ ຄິດວ່າໜ້າຈະອະທິບາຍແດ່ ແມ່ນ ໜ້າຈະອະທິບາຍຍາວແດ່ ມັນເປັນງານທີ່ແບບວ່າຄອນເຊັບທີ່ແບບມາຈາກຕ່າງປະເທດເນາະ ຫຼາຍໆປະເທດເຂົາເຈົ້າເຮັດຄືກັນແນວນີ້ຊີ້ນະ ມັນເປັນຄອນເຊັບທີ່ໜ້າສົນໃຈ ແລະມັນໃຫ້ເຫັນເຖິງວ່າເຂົາເຈົ້າແບບພະຍາຍາມທີ່ຈະຮັກສາວ່າ ສ້າງພື້ນທີ່ໂຕທີ່ເຮົາຈະມາແລກປ່ຽນ ມາເລົ່າເລື່ອງຂອງປຶ້ມຫົວນັ້ນນະ ໃຫ້ມັນມີຄວາມປອດໄພ ທີ່ແບບປອດໄພອີ່ຫຼີ ປອດໄພແທ້ເລີຍ ແມ່ນ ບໍ່ແມ່ນແຕ່ວ່າວົງກວ້າງໆລ້າໆ ແລ້ວແບບວ່າປອດໄພບໍ່ປອດໄພແນວນີ້ ແຕ່ວ່າອັນນີ້ມັນປອດໄພ ເຮົາສາມາດແຄັດມູດນັ້ນໄດ້ຫັ້ນນະ ວ່າມັນປອດໄພອີ່ຫຼີ ນັ້ນແຫຼະ ມັນເຫັນເຖິງໂຕຫຼັກໂຕນີ້ ມັນປອດໄພ ແລ້ວມັນກະເຮັດໃຫ້ມີຄວາມແບບວ່າສະບາຍໃຈ ສະດວກສະບາຍຫຼາຍຂຶ້ນຕໍ່ຜູ້ທີ່ເປັນປຶ້ມທີ່ຈະມາເລົ່າຕໍ່ຜູ້ຟັງ. ອັນນີ້ແຫຼະ ມັນເປັນເລື່ອງທີ່ແບບວ່າ ມັນຄືຈະບໍ່ແນະນຳໝູ່ເນາະ ຄັນວ່າໄປນີ້ນະ ເຮົາຈະແບບຮັບຮູ້ເລື່ອງລາວຂອງປຶ້ມຫົວນັ້ນນະໄດ້ດີຫຼາຍຂຶ້ນ. ແມ່ນ ເຖິງວ່າມັນຈະແບບຈຳກັດຜູ້ຄົນເນາະ ແຕ່ວ່າເຮົາທີ່ຜູ້ໄດ້ຮັບນະ ເຮົາຈະໄດ້ຮັບຫຼາຍ ແມ່ນ ໄດ້ຮັບຫຼາຍກວ່າເວທີກວ້າງອີກ ແນວນີ້. ເຈົ້າ ສະບາຍດີ ຂ້ອຍຊື່ຮັດ ຮູ້ເລື່ອງງານນີ້ຮູ້ຈາກທາງ Global Shaper. So my expectation about this event was that it will be something very interesting. We'll get to meet some interesting people, get to learn from them about their life stories and so on. So that was what my expectation was. Quite empowered, quite interesting. Like, some of the stories were very interesting. So one of the stories that I heard or I listened to was Miss Pan's. Her story was quite interesting. She has a birthmark on her face, and so she was talking about how she got bullied and how she overcame the bullying and so on. So it was quite interesting to see her perspective and how she dealt with the bullies and how she dealt with those issues of people making fun of her and so on. So one perspective that I gained is everybody always says, "Be yourself." And by talking to Miss Pan, listening to her stories, it is quite clear, like, how being herself has really made her, like, a really better person, how she can tackle stuff like that. So being yourself, it's quite difficult, but seeing her kind of makes you think, like, "Okay, what does it mean to be yourself?" I would tell them that I'll share my experience from this event, and I also tell them that there will be something new for them to learn, something to learn from a different person, to experience or to get an experience of what they've gone through, some struggles or some experiences that they have faced that could maybe change their mindsets or change their views on life. So that's probably how I would entice or bring more, explain to my friends or family to come in for the next event. Yes, it was quite good. Definitely. There should be a next one, and I believe the next one should be bigger than this one. ແມ່ນ ຊື່ຟ້າ ອາຍຸ 19 ປີ ດຽວນີ້ຍັງເປັນນັກຮຽນຢູ່. ໄດ້ຍິນເປັນປາກຕໍ່ປາກມາຈາກແບບໝູ່ ຮູ້ສຶກວ່າເປັນງານທີ່ວ່າແປກໃໝ່ຫຼາຍ ເພາະວ່າຢູ່ລາວຍັງບໍ່ເຄີຍມີຜູ້ໃດຈັດເລີຍ ກໍເລີຍໜ້າສົນໃຈ ກໍເລີຍລອງມາເບິ່ງ ເພາະວ່າເຫັນວ່າເປັນບຸກທີ່ວ່າມາເວົ້າເອງເລີຍ ເຮັດໃຫ້ແບບເຮົາຢາກຮູ້ເລື່ອງລາວຫຍັງຕ່າງໆ ທີ່ເຂົາເຈົ້າຊິມາເວົ້າໃນງານນີ້. ກະເຫັນແບບເປັນຟີລແບບຄືຢູ່ບ້ານເລີຍ ຕ່າງຄົນກໍແບບເຟຣນລີ ຜູ້ຈັດງານຫຍັງຕ່າງໆ ກະເຮົາກໍບໍ່ຄິດວ່າຈະເປັນຈັ່ງຊີ້ ແຕ່ຖືວ່າແບບບັນຍາກາດມັນຟຣີດີ. ຟັງແລ້ວສາມເລື່ອງ ແມ່ນ ກະໂຕພໍ່ລູກເນາະ ແລ້ວກະ LGBTQ ແລ້ວກະໄບໂພລາເປັນບ້າບໍ່. ເຊັ່ນໂຕພໍ່ລູກແມ່ນ ເຮົາກະໄດ້ເຫັນມຸມມອງຕ່າງໆຂອງແບບຄົນທີ່ວ່າ ດຽວນີ້ເນາະ ສັງຄົມມັນກໍປ່ຽນໄປແລ້ວເນາະ ບໍ່ຈຳກັດລະວ່າຊິເປັນແບບພໍ່ແມ່ລູກ ແລ້ວກະລູກນີ້ຊິໄດ້ຄວາມອົບອຸ່ນພໍບໍ່. ແຕ່ວ່າອັນນີ້ແມ່ນລາວເປັນແບບທັງເນາະ ພໍ່ລູກ ກໍຄືເຂົາເຈົ້າກໍເຮັດໃຫ້ເຮົາເຫັນວ່າ ເຂົາເຈົ້າສາມາດທີ່ວ່າຈະລ້ຽງເດັກນ້ອຍຄົນຄົນໜຶ່ງອອກມາແບບເປັນຄົນທີ່ແບບມີຄຸນນະພາບຄືກັນໄດ້ ບໍ່ຈຳເປັນ ບໍ່ຈຳກັດເລີຍວ່າຕ້ອງເປັນພໍ່ແມ່ລູກເທົ່ານັ້ນ. ໂຕໄບໂພລາເປັນບ້າບໍ່ເນາະ ເຫັນວ່າລາວຕ້ອງແບບ ຄົນທີ່ວ່າເປັນໄບໂພລາບໍ່ແມ່ນເປັນຄົນທີ່ເຮົາຈະຕ້ອງອາຍ ເຮົາແບບບໍ່ຢາກຍອມຮັບຫັ້ນນະ ຢ້ານແບບສັງຄົມຊິແບບລັງກຽດບໍ່ ເພາະວ່າແຕ່ລະມຸມມອງເນາະ ສ່ວນຫຼາຍແມ່ນເຂົາເຈົ້າຄິດວ່າຄົນເປັນໄບໂພລາແມ່ນຕ້ອງແບບຂ້າຄົນບໍ່ ອາລົມບໍ່ດີຫຍັງຊີ້ນະ ເຂົາເຈົ້າກໍຊິຢ້ານ ມີແຕ່ແບບອີ່ຫຍັງທີ່ບໍ່ດີກໍແມ່ນໄບໂພລາເບິດ ແຕ່ທີ່ແທ້ມັນບໍ່ໄດ້ແບບເປັນຕາຢ້ານຂະໜາດນັ້ນເນາະ. ຄືເຮົາກໍໄດ້ເຂົ້າໃຈວ່າ ການໃຊ້ຊີວິດຂອງລາວແມ່ນມັນກໍລຳບາກເນາະ ຊ່ວງໜຶ່ງ ຊ່ວງທີ່ວ່າລາວເປັນ ເຮົາກໍເອົາໃຈຊ່ວຍ ແຕ່ວ່າຜ່ານໂຕນັ້ນມາໄດ້ ກໍຖືວ່າລາວເກັ່ງຫຼາຍ ເຂັ້ມແຂງແຮງ ຄົ້ນພົບຕົວເອງເນາະ ຊີວິດແບບຕື່ນເຕັ້ນແຮງ ເຮົາມັກໃນການແບບເລົ່າເລື່ອງຂອງບຸກແຮງ ເພາະວ່າລາວເວົ້າແບບ ເວົ້າດີເນາະ. ໂຕນີ້ແມ່ນ ແຕ່ກີ້ເຂົາເຈົ້າອາດຈະຍັງບໍ່ໄດ້ເປີດກວ້າງປານນັ້ນ ແຕ່ວ່າດຽວນີ້ມັນກະໂອເຄແລ້ວເນາະ ເຮົາຊິເປັນແບບຫຍັງກະຢ່າ. ມັກໂຕພໍ່ລູກ ມັກທີ່ວ່າລາວເປັນຄົນທີ່ວ່າມີເມດຕາເນາະ ເພາະວ່າບໍ່ແມ່ນວ່າແບບທຸກຄົນທີ່ຈະຮັບເດັກນ້ອຍມາລ້ຽງ ແລ້ວຈະແບບຮັກຄືແບບເປັນລູກຂອງເຮົາໄດ້. ເຂົາເຈົ້າຕ້ອງເປັນຄົນທີ່ແບບມີຈິດໃຈດີແດ່ຫັ້ນນະ. ແມ່ນ ເຮົາກໍໄດ້ຂໍ້ຄິດດີໆຫັ້ນແຫຼະ ຈາກແບບຄົນຫຼາຍໆຄົນທີ່ວ່າເຂົາເຈົ້າໄດ້ຜ່ານປະສົບການຫຍັງຕ່າງໆ ເຂົາເຈົ້າກໍມາແຊໃຫ້ເຮົາແມ່ນບໍ່? ເຮົາກໍຊິໄດ້ເຂົ້າໃຈວ່າຊີວິດເຮົາ ເຮົາແບບໄດ້ມາຄິດນຳຕົວເອງກັບໃໝ່ເນາະວ່າ ບາງເທື່ອເຮົາອາດຈະແບບເປັນວິທີ ອັນ LGBTQ ເນາະ ເຮົາກໍແບບບໍ່ຕ້ອງແບບອັນນັ້ນປິດບັງຕົວເອງ ເຮົາກໍເປີດເຜີຍອອກມາເລີຍຊີ້ນະ. ມາແນ່ນອນ ຊວນໄປຟັງເລື່ອງລາວມ່ວນໆນຳກັນຊີ້ນະ ໄປແບບ ໄປຟັງຈາກຄົນທີ່ວ່າເຂົາເຈົ້າມີປະສົບການຈິງໆເລີຍ ເຮົາກໍຊິໄດ້ເຂົ້າໃຈ ໄດ້ຟັງແບບຊັດເຈນເລີຍ. ງານດີໆ.